mana mule lu ayo dama jua ujang ga omanga sape chang le re ga sa ane ta kaba mi lu nei jan bwa si ya sai kin za ba gen ne ja di pan rui le di ne ta ka to re ta lu e jan ne di a mya jua da yua li ye la ka pya mingla shi de che do a lo ye jua jo she ya e jan la de tu jua mingla shi do che do a lo ye jua ni pyo ba de tu ye ma kwe ကိုယ်လေး မော်နဲ့ ရေးကြီးကိစ္စတိုင်ပင်စရာရှိလို့လေ အဲ ခေါ်ခိုင်းလိုက်လို့ ဘာကိစ္စလဲ သေးရှင်တိမရေးကြီးတဲ့ကိစ္စတဲ့ အဲ မသိရင် မှားစရာရှိရလေ မှားခဲ့ကြလို့လေ ဟုတ်တော့ အဲ ဟာ စကားရံ လွဲကုန်ပြီ မှန်မှန်စီကံပါစီ အဲ ဟောပါဦး လွဲပါစီပဲပါစီ ဟို ကိုကေမောအခုပမာလား အော် ဦးနှမစောင့်နေ ဟို ကျွန်တော်လိုက်ခဲ့ ပြေးရှင်တည်းမြတ်အရေးကြီးရယ်ဆိုတဲ့ကိစ္စကိုကျွန်မလေးပြောလိုက်တာ။ငါဘိုင်းကလည်းအိမ်သာပြေးလိုက်ရမှာနော်။ဟုတ်ကဲ့။ဟုတ်ကဲ့မို့။တေးရှင်ကိစ္စဆိုတော့ပါလား။အော်။မဟုတ်ပြောစရာရှိတယ်။ပြီးတော့ပြေးစရာလည်းရှိတယ်။ဟွန်း။ပြောစရာရှိရင်မြန်မြန်ပြောလေ။ဟွန်းတော့ကြာရွာရဲသူတွေတယောက်တွေ့သွားလို့ရှင်မကောင်း။မော်ရုကဆရာဆရာမရယ်လေ။အနေထိုင်စဉ်ညီမဖြစ်မှာပေါ့။ မော်ကိုတမူထားပြီးမော်အတွက်ယူလာခဲ့တာရှင်တိုင်းရပါလေပန်းစီလေးမော်ရယ်ကိုကေမော်ရှင်ဟာလည်းရှင်ပြန်ကြည့်အောင်ကိုအစ်တင်ရတာလေပါမော်ရယ်ကိုကေမော်ရှင်ကျမအောင်နောက်နေရတယ်ပျော်နေရတာအဲ့ဒါကချီးတော့မော်မော် ဘာဖြစ်လို့လဲကိုမြန်တို့တန်ဖိုးထားပြီးမောတော့ယူလာတာပါမောရဲ့ဟင်လက်တွေဒါဘယ်လိုဖြစ်တာလဲဟာငါပန်းစီဟင်ဟာငါပန်းစီဟင်ဟာဟာတေးဟိုရပါဘူးဗျာ ပဲတယောက်တည်းပါလားပိုင်နာပဲဟင်ရင်ဖွင့်လို့ရဟင်ကြာလေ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 ဘယ်သွားမလို့လဲကြာအော်
ရှူခင်းနေလိုက်ကြည့်တာပါကွာအပန်းဖြေတာပေါ့ကဲကဲကဲမင်းတို့သွားဆရာရှိတာသွားကြလေနော်ဟိုဆရာလေးကတယောက်တည်းဆိုတော့ကျွန်တော်တို့အဖော်နေပေးမယ်ဗျာဟမ်အဖော်နေပေးမယ်ဟိုဆရာလေးမရောက်ဘူးတဲ့နေရာတွေကျွန်တော်လိုက်ပြမလို့ပါဗျာအော်မို့ဆရာလေးတော့မလို့ပါဘူးကွာဟိုမင်းတို့ကသွားဆရာရှိတာသွားကြဟိုအိမ်ကမင်းတို့မိဘတွေစိတ်ပူနေုံပဲဟိုသားသမီးဆိုတာလေမိဘတွေစိတ်ပူအောင်မလုပ်ရဘူးကွာအဲ့တော့မင်းတို့အိမ်ပြန်လိုက်ကြတာနော်အိမ်ပြန်လိုက်ကြတာကျွန်တော်တို့အိမ်ကစိတ်ကြပြီးသားပါဆရာလေးဆရာလေးတယောက်တည်းမို့စိတ်မချတာပါဟုတ်ဗျာမောင်မင်းကြီးသားတွေမင်းတို့ငါကျေးဇူးအကြီးကြီးတင်ပါတယ်ကွာငါတယောက်တည်းသွားလို့ငါကဘာမှမစွဲဘူးเนาะအဲ့တော့မင်းတို့သွားစရာရှိတာသွားအိမ်ပြန်ကျင်လဲပြန်ကြနော်သွားကြသွားသွားဟုတ်ဆရာလေးစိတ်ချမယ်เนาะဩစိတ်ချပါသွားကြသွားကြသွားသွားသွားရတယ်ရှုပ်ထုပ်တွေကွာဒီကောင်လေးလှုပ်တာနဲ့စပယ်တော်ပဲရောက်သွားလဲမသိဘူးไอ้น่ะเว้ยกัวบดุมาไม่อยู่ชี้เลยด่าด่าตะป่ายโหปูษาไอ้นักก็ผ่านซินไปไล่ด่าเว้ยပြောไปกัวซะเลยเนี่ยแหละฮ่าฉิ่งหน้าไปนอกจักไล่ด่าเก๋งาก็ပြောเสียชี้ซุด่าขึ้นมาเป็ดฮะงาตีบีงาโอชิดแต่เจ้านี่บลูฤตริยะโลไอ้ไม่เปล่าเลยเจ้านี่เปล่ามาบ่ไอ้ไม่เปล่าတော့ဟုတ်တယ်จมูกไก่นี่ดูเบ็ดพี่อ่ะมาบ่เฮ้ไม่ถูกดิถูกดิโหง้าโหชิดโหตริยะโลไอ้ไม่เปล่าเราพี่อ่ะมาดิหาเนี่ยแหละกูก็ไม่เห็นทินจี้หรอกโหอภาเนเน่งาใจเนี่ยล่ะโลเม้นี่แหละฮะหึเอ้านี่อํานายเปล่าไล่ล่ะပြောလိုက်ငါ့ကိုအိမ်မောက်မောင်းချမှာပေါ့။ဩကောင်းတာပေါ့။အဲ့ဆိုရင်ငါ့ရဲ့လိုက်ခဲ့လိုက်။ဟိုဟိုတချင်းနဲ့ရလို့လေ။ဟိုတွန်းနေတဲ့ချင်းနဲ့ရလို့လေ။အပါဆိုရင်ငါစီပြေးခဲ့။တွား။ငါအကောင်းပြောနေအောင်။ငါလည်းကောင်းမဲ့ဟာတွေပြောနေရပါ။ဩ။ဆွေဟာတိုးဘွားနဲ့ချစ်သူဖြစ်နေတာဟု။ရနာမပြောင်းနဲ့ဟာ။ကပြောအဖကနင့်ကိုသဘောမကျဘူးဟာဟိုနင်းနဲ့ငါနဲ့ကိုလည်းသဘောတူမှာမဟုတ်ဘူးဩဒါဆိုလဲငါနင့်ကိုခိုးပြမှာပေါ့အောင်မငါခွေးရလည်းမရုပ်တာတိတ်ချာကြည့်အောင်စပယ်ရလေဟာနင်းငါ့ကိုချစ်ခိုးရလိုက်မှာပေါ့ဟာဟိုစိတ်ချပါငါနင့်ကိုခိုးပြပြီးရလေဟိုလက်မွေးမိမလားချီမွေးမိလားဘယ်အမွေးမှမိမလားထားမယ်ဟိုဖြစ်နိုင်လေအခန်းထဲရောက်ပြီးမထွက်ဘူးเนี่ยปอกไปอ่ะกูเจอเลยโตบัวสุดแล้วกองอ่ะคู้ปี้ผู้อย่างแจ่นนี่ไปกูงาวะนี่อ่ะงาวะเนี่ยนะอกางน้องอ่ะเนี่ยอบ้าเนี่ยแตกอ๋องนี่โหเว้ยอบ้าใจนี่อบ้าใจเปียวอะล่ะสุดเนี่ยอบ้าอเมญจีตัวมาบ่สบายอ่ะเลยฮะโหตอจาโหเนี่ยอบ้าง้าวใจเปียวเนเน่ไม่ไปซาเว้ยเนี่ยตูเว้ง้าวอยู่ล่ะเปียวลงปอกแกอ่ะเปียวยันมีตัวบีตัวบีน่าจะเป็นเลี้ยวยิ้มบูน้าตัวบีเชื่อแล้วยิ้มหน้าไล่ด่ากว่าจ้าเลยจ้าเลยงูนี่แหละบ้าผิดเลยเนี่ยพี่นายซาตัวเราป่าวว่าลงงูอ่ะบ่ครับยาโอ้งาเมนูชีเสียเจอแล้วบ้ากว่าโอ้ชุกขึ้นเนี่ยแหละย้อนเสียก้าวลงงาแม่ยเว้ยซ้อแล้วบ้ากว่างางูเนี่ยไม่ป่าวกว่าเนี่ยเสียลิเสียลิไม่งูสุดแล้วกูงูเนี่ยดิอ๋อเสียลิอยากใจสุดบ้าไม่รู้งูเนี่ยแหละเสียลิอยากเจ้าสิอยากอยากไม่สิรู้กูแล้วบ้าเมนูอ่ะฮะไม่ป่าวกูเมนูแหละบ้าชอบเปล่าทําเนี่ยอย่าโอ้จ้องๆเลยสิอ้าวราวมินูจ้องว่าเปลี่ยนมาเปลี่ยนแล้วเนาะย่อมาดิไอ้หลุเล่มมาบ่าวกว่ามินูอ่ะฮะทําไมไม่หมอบุลิเปลี่ยนมาเปลี่ยนได้หลุเปียวอ่ะลิมาต้องมามาดิกว่าอ้าวราวจ้องๆเปลี่ยนมาเปียวจ้าบ่าเนาะมินูงาหมอบไว้ช่วยบ่าเนาะถ้าโซเนเน่ก็ไม่เอาวะเอ้บ่าวกว่ามินูซ้าจิตะลองก็อายอยู่เว้ยช่วยเนาะกระดิเนาะ
Kari gua, kari. ละละเนี่ยอ่ำใจเรามาตะตะปูซ้อมเป็นละละขึ้นหมดเลยกว่าตะนาไล่กันกว่าตึ๊ดๆเดี๋ยวต่อไปเอ้หม่อมมาตะปูรอสิจ้าเลยกว่าอ่าอยู่ไอ้อะเราไม่เปล่ามาล่ะกว่าหม่อมมาตะคู่เว้ยสิมาบ่ตะคู่สิมาล่ะโอ้บ่ตู้มาตะคู่สิเลยเนี่ยแหละอ่างาเปล่าล่ะไอ้เราเปล่าล่ะหมูกว่าหม่อมน่ะกัดไปข้าวช่องนี่เลยเปียวๆสิเด้ลูกตัวดิเนี่ยปาลีตะเป้เลยเนี่ยเป็นนี่ ไม่หรอกงาไปดีอ่ะเลยได้มาปูช่วยแหละดีช่วยแหละหม่ออยู่หลุดตาป่ะเนี่ยไม่อยู่หลุดอ่ะครับเนี่ยเข้าเกยป่ะกว่ากองไล่ป่ะกว่าฮ่าเฮ้ยงาบ่ล่ะอะล่ะบอกมาหมูกว่าดีกิสสะอยู่หลุดคันอ่ะล่ะรู้บอกอ่ะไม่อ่ะเลยกว่างาแลไอ้กิสสะไปบอกอ่ะอ่าเมตะเลยจะไม่ดูเนี่ยดิฮ่าๆหม่อหน้ามากองซัวกัดเลยอ่ะเตยจ๋าเลยกว่าชุดทะเพ่หม่อหน้ากัดฉินเลย หม่อหน้าเอากัดฉินเลยเนาะนอกเสร็จเลยเราเจ๊งดิเลยอ่ะนี่หัวนี่ยัวอากาศเปลี่ยนเว้ยตรงนั้นเลยโอ้พูดไปหนูมีแผนหนูนายน่ะนี่มากองซัวจ่องไม่ขึ้นเลยหม่อเบลอน่ะเหรอโหยินสุดาเลยกว่าอ๋อเมียอ่ะเลยกว่าอากาศเปลี่ยนเว้ยมากูนี่อ่ะอะหูว่านอกเสร็จอ่ะเอ้าไปจ๋าได้เฉ็ดหม่อหน้ากูตะบอกกอกไล่เลยกว่าพี่รอหม่อนายสิจินเนี่ยดิอากาศเปลี่ยนเว้ยเลยนายอย่างลุกไปเลย อาทิตย์หน้าเราเลยหม้อเนี่ยตีว้าได้อิงยีซ้ำห้องมาจุ่มไม่รู้ผิดพี่เราหม้อหน้าเราเข้าไล่เนี่ยผิดมั้ยครับเฮ้ยงาทิ้งเลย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 เปล่าครับเฮ้ยมากองซูว้าซูเอาเลยเมียน่ะหมดเลยกว่าเราจะไม่เลยไม่ลาเนี่ยเนาะปฏิญาณไปเนาะเนี่ยตาเราเนี่ยมาเลยกว่าอ่ะมันเลยไม่ลาบาลาเว้ยฮ่าเสี่ยวลี่รู้อ่ะเสี่ยวลี่อ่ะหนอรู้ป่ะเนี่ยหนอนี่อ่ะลาถูกตัวล่ะอ่าเสี่ยวเราไม่ได้สาแก่พี่แล้ว โอ้เสียลิลูกอาจารย์สูงอยู่เต็งขาดอ่ะอะกูเปลี่ยนโจบิ๊ดอยู่ล่ะก้าวเราก็ไม่อยากเยจิตุเนเนี่ยงาโนตาก็อาชิดาบ่ฮะเสียลิมาไม่อาชิดาหุล่ะฮะกูอีฮะเปียวတော့ดูเปียวซูอ๋อก็ไม่อยากหึงาโนตาอย่างนี้มาอาชิดเลยโหลเปียวอาชิดเลยโหลเปียวไม่อาชิดเลยโหลเปียวบ่ฮู้อ๋อใช่มั้ยจนเราอ่ะดูเปียว เย็นโบราณมาเปลี่ยวอะไรชอบดิเพชรอ่ะเฮ้ยเฮ้ยเสียเลยหรอเป้ยอกกันอ่ะเฮ้ยไปดูก่อนมามาดิเป้ยดีกว่าเป้ยมาอ๋อกะบี้อ่ะอีอ่ะลွယ်บี้ลွယ်เองเว้ยจุดเลยเปียเอออะล่ะไม่จุดท่าดิช่วยได้หมู่จอกบ่เสียเลยเว้ยจุดตังเงินเงินท้อเลยหมู่สิงห์กูไม่มาจะกูไม่จะกันมาเว้ยกูที่เดียวส่งมาล่ะดิ แต่ถ้าไม่เจ้าผู้เปียไม่เจ้าเพิ่นน่ะตู้แม่งมาอนามาเว้ยไล่ตัวกัดนี่ล่ะกูปู่ดูแลเปิ่นมาตู้บ่ไม่อยากหรอกตองแยงบ่ไม่อยากหรอกเสียลี้โหยตู้มาตู้แม่งมาสู้เลยยะญะสู้กูก็บ่อยากชาวเด้ฮะเอ้อล่ะเนี่ยเปียดูจี้เนี่ยตู้แม่งมากูนอกเดียวเนี่ยปี้ซ้าเด้ ย่าเลยย่าโยอะไรกองอียาเนี่ยมีช่วยชาดาบ่ะไอ้กองตันไหลนี่เด้ฮะบาเลตันไหลไปเนี่ยจ้าจ้าเปียวเปียวล่ะจ้าจ้าช่วยชะอยู่เนี่ยบ่กล้าอูยาเรนนี่อ่ะกูช่วยเหี้ยบ่มามาตีไล่กองไอ้กองชะแท้กูปีว่าล่ะนี่ก็ไม่ใหญ่ตีแล้วแต่เนี่ยหิดตาไม่มาเนาะนี่อ่ะเลยเลยไม่หรอกว่าเลยไม่มาตีไม่มาดูไม่มาเค้าเนี่ยเลยนอกแท้อยู่แม้กูสิดอก
မော်လက်အိတ်သေးဘူးလားဒေါ်ကြီးခုနကရာဒေါ်ကြီးကြည်နေတာမော်တပြင်းနေလဲချလို့ဘာတွေစဉ်းစားနေမှာဒီလိုပါပဲဒေါ်ကြီးရဲ့မော်မှာခက်ခဲရှိလို့ရှင်ဒေါ်ကြီးကိုပြောနော်မော်ကိုစောင့်ရှောက်အောင်တာဝန်ဒေါ်ကြီးမှရှိတယ်ဟုတ်ကဲ့ပါဒေါ်ကြီးအော်မဟုတ်တော့ဒီတစ်ခုမေးစရာရှိတယ်။ဟိုဆက်စုတာတော့မဟုတ်ဘူးနော်။ဟုတ်မေးပါတော့။မိဖုရားရင်တို့ PC တို့ပြောတန်ကြလို့ဒေါ်ရက်မေးကြည့်တာပါ။ចောင်းဆရာလေးဘသူဟိုခစ်တခိုးခစ်တခိုးဆိုလား။ဟောခစ်တခိုးမဟုတ်ပါဘူးဒေါ်ရက်ခစ်မိုးပါ။အော်မသိပါဘူးမော်ရဲ့အခုခစ်ကလူတွေရဲ့နာမည်အဆန်းသားလား။ဟိုခစ်နဲ့လျော်ညီအောင်ခစ်တခိုးလို့များမှဲ့တာလား။တို့ရပါပြောလို့လေ။ဟိုအဲ့ဒီဆရာလေးနဲ့မော်နဲ့တွဲနေကြတယ်တဲ့ချစ်သူဖြစ်နေကြတယ်တဲ့မဟုတ်ပါဘူးတော့ရဲ့ဟိုမော်နဲ့ဆရာလေးနဲ့ကလောက်ပေါ်ကိုင်းမဲ့တယ်ပါသူတို့ပြောတာကတော့အခိုင်အမာပဲမော်တို့မင်္ဂလာဆောင်လို့ရှိရင်လက်ဖွဲ့ဖို့ဟိုဘိုက်ဖုံးအင်းတောင်မှချုပ်ထားပြီးပြီတဲ့ဟုတ်တော့ပောက်တကယ်ရတယ်မော်ဒီမလေးမော်နဲ့အဲ့ဒီဆရာလေးနဲ့ချစ်သူဖြစ်နေကြပြီလားဟုတ်ရလဲမဖြစ်သေးပါဘူးဟင်မဖြစ်သေးဘူးဆိုရင်ဖြစ်တော့ဖြစ်တော့မယ်ပေါ့ဟိုသူကတော့ဒီနေ့မော့ကိုချစ်ခွင့်ပန်ခြင်းနေပုံမယ်ဒါမဲ့တလွဲတချော်တွေဖြစ်ကုန်တာဒါဆိုလဲဆက်ပြီးတော့ချစ်ခွင့်ပန်အောင်မှာပေါ့မော်ရဲ့ချစ်နေမှာတော့ဘယ်လဲလျှော့ပါမလဲမော်ကရောသူ့ဟိုအမှန်တိုင်းပြောရရင်မော်လေဘယ်လိုပြောရမလဲမသိတော့ပါဘူးတော့ရေ။အော်ဒါဆိုရင်တော့ငါတို့ပညာကျန်ရစ်ဖြစ်သွားပြီပေါ့။ကျွန်တော်ကဆရာမမမြင်နိုင်နဲ့ကိုပြောရတာဖြစ်ဖြစ်ဆရာမဆရာချစ်ချင်းမြတ်တာလေ။ဆုံးရှုံးသွားရပြီပေါ့နော်ဆရာမဆရာလေးခင်ဗျချစ်ချင်တယ်ပုံမငါဆရာမကိုဒီလိုပဲလက်လက်ဆုံးရှုံးခံရတော့ပါလားဒါမှမဟုတ်ရင်မပါလို့ရမယ်မပါလို့ရမယ对比一般般的ကောင်းတာပဲကွာ။ယောက်ျားကြီးလည်းကောင်းတာပဲ။စိတ်လေးနဲ့နေရုံပဲ
ယောက်ျားကြီးလာအောင်ဒီရက်ခတ်ပေးစမ်းပါအောင်နှိပ်ပေးစမ်းပါအောင်ဘလောက်စိတ်ကြဟိုဒီပါဇက်လေးရင်းလိုက်ရုံမဆိုးတဲ့ယောက်ျားနဲ့တိုးတယ်မိမမမြင်ဘူးလားရက်ကမူးလားမိမကိုရိုက်ပတ်တရားရှာမသွေးအော်မိမခင်ဗျာဝိုင်းလေးရှာရယောက်ျားနေသက်တမရလေခံကလေးကတွဲလေဘိုက်ကတခွဲတာမင်းအဲ့လိုယောက်ျားတွေတွေးကြည့်ရင်ဟာမဖြစ်ဘူးမဖြစ်ဘူးပြောင်းပြန်မကောင်းယောက်ျားဘုရားလည်းကောင်းတယ်ဟမ်ဆရာလေးကဘာများတောက်စားခြင်းနေလို့လဲဟမ်ထိုင်းရည်လားအရက်လားပြောကပ္ပယာယာလွဲပြန်ပြီဘယ်ကတောက်စားမှာလဲမလုပ်ပါနဲ့ဗျာတော့ကြဆရာတော်ကြီးကြားဝါလို့ကျွန်တော်တို့ခေါင်းနဲ့ဆင်းပြေးနေအောင်မယ်ဆရာလေးကကြမ်းကြမ်းပါမမများဆရာတော်ကြီးကခေါင်းကိုဆင်းနဲ့နေခိုင်းမှာမလားကပ္ပယာယာကျွန်တော်စီလားဘာကိစ္စရှိလို့ဟမ်ပိတ်စာဟာပိတ်စာဘာလို့ဖို့တော့ကလေးနီးလို့ဖို့လားအမလေးဆရာလေးတို့ကတော့လေသူစီမံကကြီးပါဗျာမိမတော်မမရသေးကလေးနီးစုဖို့လုပ်နေပြီပိတ်စာကိုပြောတာမဟုတ်ကိစ္စကိစ္စကိစ္စကိုမေးတာဟောကိစ္စဟုတ်ပါမယ်မေးနေလိုက်တာဟိုဆရာတော်ကြီးကလေဆရာလေးခင်မို့ခေါ်ခိုင်းလိုက်လို့ဗျာကျွန်တော်ခေါ်ခိုင်းလိုက်တယ်ဘာကြောင့်ရှိလို့လဲအဲ့အဲ့ဒါတော့မသိဘူးโอ้เสียรอยี่เฉยมาတော့မြို့ဟာမိမကြီးတယောက်ရောက်နေတာတွေ့တာပဲမိမကြီးอืมဟာခတ်ချိုးချိုးခတ်တောင်းတော့အသေးကြီးဘယ်မှမပြည့်စည်သေးဘူးဗျာကပ္ပယာကြီးလာအသေးကြလာပုံရတယ်ဟုတ်တယ်ကြာရင်ပြောတော့ကျွန်တော်ပြောပြမယ်ဘယ်လိုလဲအကောင်းတော့ဘူးအဲ့ဒါတန်းမလီဟိုအဲ့ဒီမိမကြီးကဆရာလေးခင်မိုးရဲ့အမေတဲ့ဗျာကျွန်တော်လေကောင်းတယ်ကောင်းတယ်ဟိုပြောပြရပြောပြကပ္ပယာရလိုချင်တာဆိုတော့ပြောပြလိုက်မင်းမင်းဆိုတော့မင်းပိုင်ပါတယ်ကွာတိတ်တာကွာအကူအငါမင်းမသိလို့ငါပြောတာကွာအကူပြစီဆရာလေးဆရာလေးကျွေးမီးတူရပုံဆိုအဲ့ဒီပုံကိုပြောတာအမှန်ပဲကပ္ပယာရေဟဲ့မင်းတော်တော်ပြောင်းသွားလိုက်တော့ဘယ်မှာမပြောလဲဒါဆိုင်ကတစ်ချိန်လုံးကိုဝေးရတာတော်ပါမင်းကဟိုဘာလို့မလိုက်တင်ပေးသားတော့အဲကျွန်တော်စိတ်ကြက်ထွက်ပြေးလာတာဖြစ်ရနေတာရဲ့ဘယ်တော့မှမတူလို့ရှင့်ရဲ့သမီးယောက်ျားပြည်လို့တော့တာရဲ့ဟင်သမီးယောက်ျားလို့မှာလားဟုတ်မဟုတ်ပါဘူးတာရဲ့ဘာသာတော့မတူလို့ရှင့်ရဲ့တော့မင်းကတင်ပေးသားတော့ဘာလို့တာရဲ့ကဲမင်းလည်းပြန်လိုက်ခဲ့နော်ဟာအဲ့ဒါတော့မဖြစ်ဘူးမေကျွန်တော်ပြန်မလိုက်နိုင်ဘူးဘာဖြစ်လို့လဲကျွန်တော်ဒီရွာလေးမှာပျော်တယ်မေရဲ့ဒီရွာလေးကမင်္ဂလာရှိတဲ့ရွာလေးတဲချစ်ဖို့ကောင်းပြီးတော့ကျွန်တော်ရန်ကုန်မှာလေယာပြတ်ဆိုင်အရာရှိမဟုတ်တော့ဆရာတို့ရဲ့ဘာကကြောင့်မှကြောက်စရာဖြစ်နေပြီပြီးတော့ဘာဖြစ်လဲမေမေတို့ချွေးပါလောင်းလေကျွန်တော်တွေ့ထားပြီမေမေတို့ချွေးပါကျွန်တော်ရှာထားပြီဟဲ့ဟင်းဟင်းမေမေဘာဖြစ်လဲမေဘာဖြစ်လဲဘာဖြစ်ပြန်လာလားတင်ငနာတော်တယ်လားမေမေမေဝါတာဝါတာလူဝါတာဟဲ့မမေလေးချိန်မလာများတော့မဘို့လို့လေပျော်ပြီးအလုံးကြီးစိုသွားတာပါတာဟောမေရဲ့ကျွန်တော်လန့်သွားတာပဲကဲမမလေးမေချိန်မလာမမလေးပြတာမေပြလေးမမလေးမေချိန်မလာလေးမမလေးဟင်ဟာမမေမမေဘာဖြစ်ပြန်လာလဲချစ်သွားပြီချစ်သွားပြီချစ်လို့လို့အလုံးကြီးတက်ဆောင်ပြီးစိုးသွားတာအော်မမေရလေခဏခဏအလုံးကြီးတက်ဆောင်နေတော့တာပဲညနာလေးကအပြစ်ကင်းစင်ပြီးလှတယ်မမေရှာပေးတယ်လေဝပုံမာတို့ပိတ်တာမာတို့ ਨੇ ဘာမှမဆိုင်ဘူးငါသာတော်တယ်ဘောလည်းကောင်းတယ်။စာတင်လည်းကောင်းတယ်။သူရလုံးဝလည်းသူ့ကိုချစ်ကြတယ်။မမေအရင်ချွေးမလောင်းနေတော့နတ်သက်စီးနဲ့အီးပဲ။အေး။အီးတောင်မှလည်းဖွတ်အီး။ဒါလည်းနေတယ်။ဟာမမေမမေဟာချွေးပါလေ
ှင်ဟာတော်ပြီရှုပ်ကုန်ပြီချွေးမလေးကချစ်ဖို့ကောင်းလိုက်တာဒေါ်တော်ကလေချွေးမလေးကရောက်ခမလေဟိုဒေါ်တော်ကဘာလို့လဲမသိဘူးဘာဘာပြောနေရလဲအော်တမီးလေးကလည်းကွယ်ရှက်မနေပါနဲ့တမီးလေးနဲ့ဒေါ်တော်သားနဲ့ချစ်သူဖြစ်နေရဆိုတော့ဒေါ်တော်သိပါတယ်ရှင်အော်ဒေါ်တော်သဘောတူပါတယ်ဘာမှစိတ်မပူနဲ့တမီးတို့ကိစ္စကိုလေဒေါ်တော်ကိုယ်တိုင်စီစဉ်ပြီးလက်ထပ်ပေးပါပါဟုတ်တော့အော်ဒုက္ခပါပဲကွာဖြစ်တည်ပါဦးဟာတမီးဘာရင်းလျှောက်ပြောနေတာလဲဒုက္ခပါပဲဗျာအော်ဘာလျှောက်ပြောရမှာလဲမင်းတို့မင်္ဂလာဆောင်ပေးဖို့ပြောနေတာလေဟာမဟုတ်ဘူးအဲ့လိုမဟုတ်ဘူးဟောကျွန်တော်တောင်းမှာလေနော်နားလည်မှုနည်းနည်းလွဲသွားရပါရဲ့ကိုခင်မွေးဟိုကိုခင်မွေးအမိထင်နေကျမမော်ပါကိုခင်မွေးရဲ့ဟိုလှုပ်ဖို့ကိုင်းပါပါခွင့်ပြုပါအောင်ရှင့်အဲ့ဒါမင်းရလေဗျာသူ့တင်တော့တာပဲဟိုနဲ့တောင်နေချစ်သူမဖြစ်သေးဘူးကျွန်တော်ဘက်ကကြိုက်ရုံပဲရှိတာခွင့်တော်မပြောရသေးဘူးဟင်ဟုတ်လားငါတော့မင်းကတော့တုံးတာတဲ့အခုခက်ကလေမူလာတန်းကြော်တာနဲ့ရေးစားထားတဲ့ခက်မင်းကအခုရက်ထိရေးစားစကားတောင်ဖွင့်မပြောရသေးဘူးဆိုတော့မင်းကတော်တော်စိတ်ပြက်သွားပြီမင်းကလေမင်းဖေအပုတ်တရားပုံတပုတ်တော့မမိဘူးဗျာဗျာမနေနဲ့မင်းသူ့ကိုရီးစားစကားမင်းပြန်ပြောနောက်မှသူများတော့ပါသွားလိမ့်မယ်မမေနောက်တစ်ခေါက်ပြန်လာလို့ရှိရင်မင်းနဲ့သူနဲ့ရီးစားဖြစ်နေအောင်မမေနင်းချက်ပါဟောက်လို့ရတော့လေမင်းကိုအမွေပြတ်ဆုံးလို့ပြန်ဗျာดูเลยมันผีแล้วตีอ่ะเนาะซะเบ้มาล่ะฮะซะเบ้มาไม่รู้ตีอ่ะเลยตีอ่ะบ่ซะเบ้ซะเบ้ไอ้กูตีนน่ะกูอ่ะลุ่ยอ่ะเนี่ยပြောပါအောင်ซะเบ้ไอ้กูตีนน่ะเนี่ยบะลูမျိုးเลยดิซะเบ้ไอ้กูตีนน่ะอ่ะจี้อ่ะตีแท้ๆอ่ะแหน่မျိုးดิจี้อ่ะตีแท้ๆอ่ะแหน่ชี้หน่อยอยู่เว้ยฮะตัวเหมียวงงก็มาเร็วลุกไล่ไปถั่วๆบูโดบ้ากว่าฮะเอี้ยอ๋อดีแล้วมั้ยมิดาบาลงนะฮะบาลงออกมาเลยตะแบงงาอีซ่านี่งาอีซ่าของงาผัดเนี่ยบาไม่รู้เลยบาอ๋อมิงลาชีเดเชโดอาลุงเยชวนโยเชเซียอีจังลาเดตูยอมิงลาชีโดเชโดอาลุงเยชวนมีเปียวบาเดตูเล่งมาเวตบามชีดุเยยัวตะเนตะเมียวเมียวเปรเผอเสียมะซวายัวตายัวดีเดชีเนราโลกาดีเดอาลาซูรากาโอเดียวเดียวมะเลมิตาเมียบาโอมิงลาชีเดเจโดอาลองเยยัวเผอชินเสียอีเจลาเดดูยัวมิงลาชีโดเชโดอาลุงเยชัวมีเปียวบาเดตุไอ้มาควยมิงลาชีเดเชโดอาลุงเยชัวอยู่ชื่อเสียงอีเจลาเดตุยัวมิงลาชีโดเชโดอาลุงเยชัวมีเปียวบาเดตุไอ้มาควยมีเปียวบาเดตุไอ้มาควยเจ้าบาเนี่ยฮ้อมิงแม่ไข่เนี่ยปูปะไล่สะเบ้ร่มมาลาเมียนกုံเนี่ยล่ะดีกว่ามาก๊อกไส้เปียงเว่ยลูกผู้อาซีเซนชื่อเยอะอม่าฤเยอะล่ะอม่าอูละซ้ําปะย่าเรอมาเนาะก๊อกไส้เปียงเว่ยหุล่ะอืมก๊อกไส้ตาก็เลยมีเปียงบดูมาลาရှင်ลุเมียชามาเฮ้ชามาเฮ้เป
又要想哪里？哇，都考完。喂！喂 ！OK。隔壁阿姨，隔壁阿姨，你唔讲，隔壁阿姨。完了，天母，天母。我不会面容不了，我不会面容不了呢。就个欧山，欧格塔是个开幕，老阿妈看见了，对阿老妈指点路的也大碗，奥米也就到路，马奥米也看见了，对阿老妈指点路的娘。啊，后边那谁多？奥格塔你呀，你呀多嘛？你老阿妈来么？你呢？阿那老好的，你介绍欧格塔乌烧马乌鸭嘛？大妈，先生，我了漂亮多嘛，然后我这再漂亮来点，收得了不？没有啦，这都喂。嗯嘛。